ܡܢ ܕܐܢܝ، ܡܢ ܕܐܗܐ ܣܗܡܐ ܒܦܪܩܐ ܝܘܚ، ܒܬ ܐܙܠܚ ܥܠ ܣܗܡܐ ܕܬܪܝ، ܣܗܡܐ ܕܬܪܝ ܐܕܝܘܡ، ܐܝܬܠܢ ܚܕܟܡܐ ܟܬܝܒܝܬ̈ܐ ܠܐܟܐ. ܡܢ ܒܬܪ ܗܕܐ ܒܬ ܐܙܠܚ ܥܠ grammar، ܐܢ ܡܢܕܝܢ̈ܐ ܐܨܠܝ̈ܐ ܒܬ ܝܠܦܚ ܠܗܘܢ. ܒܠܘܟܘܢ ܝܠܗ ܩܪ̈ܝܢܐ ܡܘܚܒ̈ܐ، ܐܡܪܢ ܐܝܬܠܢ ܚܕ ܒܝܕܥܬܐ ܪܡܙܐ ܟܐ ܝܬܒܐ ܥܠ ܐܬܘܬ̈ܐ، ܫܡܗ ܝܠܗ ܦܬܚܐ، ܐܝܢܐ ܐܝ ܐܬܘܬܐ ܕܚܙܐ ܠܢ ܩܕ ܐܗܐ ܪܡܙܐ ܐܝܬܢ ܥܠܗ، ܐܘܢ ܐܬܘܬܐ ܩܠܐ ܠܐ ܝܗܒܐ. ܐܝܐ ܒܬ ܬܢܚ ܠܗ ܡܘܕܝ؟ ܬܠܩܢܐ. ܬܠܩܢܐ. ܡܢ ܫܘܪܝܐ ܚܕ ܚܙܚ ܐܠܦ ܬܠܝܩܬܐ ܥܠ ܡܘܕܝ ܐܝܬܠܢ؟ ܐܢܫܐ. ܐܢܫܐ. ܐܠܦ ܬܠܝܩܬܐ ܝܠܗ، ܢܘܢ ܙܩܦܐ ܢܐ، ܫܝܢ ܙܩܦܐ ܐܠܦ ܫܐ، ܐܢܫܐ. ܐܢܫܐ. ܪܒܐ ܨܦܝܝ. ܕܠܬ ܬܠܝܩܬܐ ܐܝܬܠܢ ܥܠ ܚܒܪܐ ܕܡܘܕܝ؟ ܩܡ. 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 ܩܘܦ ܦܬܚܐ، ܕܠܬ، ܗܠܒܬ ܩܘܦ ܙܩܦܐ ܠܐ ܡܚܠܝ ܡܘܠܝ، ܕܠܬ ܬܠܝܩܬܐ، ܡܝܡ، ܐܗܐ ܡܝܡ ܓܘܪܬܐ ܐܡܪܢ، ܗܕܟܐ ܒܬ ܟܬܒܚ ܠܗ. ܩܡ. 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 ܚܕ ܠܘ ܓܒܐ ܟܬܒܚ ܠܗܘܢ. ܪܒܐ ܨܦܝܝ. ܩܡ. ܩܡ. ܩܕܡܝܐ، ܩܕܡܝܬܐ، ܘܚܕܟܡܐ، ܚܕܟܡܐ، ܚܕܟܡܐ ܒܝܕܥܬܐ ܝܠܗ. ܕܠܬ، ܐܠܗ ܚܕ ܦܬܚܐ ܐܝܬܠܢ، ܚܪܬܐ، ܟܐ، ܟܡܐ. ܚܕܟܡܐ ܒܐܝܩܪܐ ܚܒܪܐ ܪܒܐ ܟܐ ܫܡܥܝܬܘܢ ܠܗ ܡܢ ܫܘܬܐܣܐ ܒܝܬ ܢܗܪܝܢ. ܪܒܐ ܨܦܝܝ. ܥܠ ܗܝ، ܦܬܚ، ܗܝ، ܡܘ ܐܝܬܠܢ؟ ܘܐ. ܗܝ ܬܠܝܩܬܐ، ܘܘ ܙܩܦܐ ܐܠܦ، ܘܐ. ܝܢ ܐܝܘܐ. ܐܝܘܐ. ܝܘܕ ܚܒܨܐ، ܗܝ ܬܠܝܩܬܐ، ܘܘ ܙܩܦܐ ܐܠܦ، ܘܐ. ܚܪܬܐ ܝܘܕܝܐ ܙܐ ܬܠܩܢܐ ܐܝܬܢ ܥܠܗ. ܝܘܕܝܐ، ܝܘܕܝܐ، ܝܘܕ، ܗܝ ܬܠܝܩܬܐ، ܘܘ ܪܒܨܐ، ܝܘܕܝܐ. ܚܪܬܐ ܥܠ ܠܡܕ، ܠܡܕ ܬܠܝܩܬܐ ܐܝܬܠܢ، ܐܝܟ ܐܙܚ، ܐܙܚ، ܐܙܚ. ܐܠܦ ܙܩܦܐ، ܙܝܢ، ܠܡܕ ܬܠܝܩܬܐ، ܚܝܬ. ܐܙܚ، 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 ܐܙܚ. ܠܡܕ ܬܠܝܩܬܐ. ܒܣܝܡܐ ܪܒܐ. ܐܢܐ ܥܕܢܐ ܚܕܟܡܐ ܓܗ̈ܐ ܘܫܝܠܝ ܒܠܘܝܒܐ ܗܘܐ ܠܗ، ܫܘܠܝ ܝܗܘܐ ܒܣܝܡܐ ܪܒܐ ܪܒܐ ܙܗܝܪܐ ܝܢܐ ܦܝܫܐ ܝܢܐ. ܝܠܐ، ܐܢ ܓܢܝ ܙܐ ܒܠܝܦܐ ܝܢܐ ܚܙܝܡܘܢ، ܐܢ ܚܒܪܐ ܙܗܝܪܐ ܐܝܬ ܠܢ ܡܘܦܠܚܐ ܠܗ ܐܕܝܐ. ܪܒܐ ܨܦܝܝ. ܢܘܢ ܬܠܩܢܬܐ ܐܝܬܠܢ، ܝܥܢܝ، ܐܢܐ ܫܦܚ ܚܕܟܡܐ. ܕܝܠܗ، ܕܝܠܗ. ܒܣܝܡܐ. ܢܘܢ ܬܠܩܢܬܐ ܐܝܬܠܢ. ܥܠ ܚܒܪܐ ܕܡܘܕܝ؟ ܫܢܬܐ. ܫܢܬܐ. ܢܘܢ ܬܠܩܢܬܐ. ܫܢܬܐ. ܫܢܬܐ. ܐܝܬܠܢ ܥܠ ܚܒܪܐ ܕܡܘܕܝ؟ ܡܕܝܢܬܐ. ܡܕܝܢܬܐ. ܡܝܡ، ܕܠܬ، ܝܘܕ ܚܒܨܐ، ܢܘܢ ܬܠܝܩܬܐ، ܬܘ ܙܩܦܐ ܐܠܦ، ܬܐ. ܐܝܬܠܢ ܓܒܪܐ. ܐܢ ܩܪܚ ܠܗ ܕܘܙ ܗܘܝܐ ܓܡܒܪܐ. ܢܘܢ ܬܠܝܩܬܐ ܝܠܗ. ܢܘܢ ܬܠܝܩܬܐ ܝܠܗ. ܓܒܪܐ، ܓܒܪܐ. ܓܒܪܐ. ܚܪܬܐ ܪܝܫ ܬܠܝܩܬܐ ܐܝܬܠܢ ܥܠ ܚܒܪܐ ܕܩܢܐ، ܢܘܒܐ، ܟܝܣܐ. ܩܢܐ، ܢܘܒܐ، ܟܝܣܐ. ܚܕ ܚܒܪܐ ܐܝܬܠܢ ܬܪܝ ܥܕܢ̈ܐ ܬܠܩܢܐ ܐܝܬܢ ܓܘܗ، ܐܗܐ ܐܚܪܢܐ ܠܐ ܒܬܠܝܩܬܐ.